କେନ୍ତା ଦିଶୁଛେ? ଆଶା କରୁଛେଁ ବହୁତ ବଢ଼ିଆ ଥିବ। ମୋ ନାଁ ଅଛେ ଆନନ୍ଦ ବାବା ଆଉ welcome to my mini vlog। ତ ଗାଇସ୍, ଇଟା ସକାଲୁ ସକାଲୁ ଏତେ ପୁରା ବର୍ଷା ମାଡ଼ି ଚାଲିଛେ, ମାଡ଼ି ଚାଲିଛେ ଯେ କହନି ନ, ପୁରା ପାଗଲ ହେଇଯିବ। ଆପଣମାନଙ୍କୁ ମୁଇଁ ଦେଖଉଛେଁ, ଦେଖି ପାରୁଥିବ, 2 ଘଣ୍ଟା ହେଲାନ ପୁରା କଣ୍ଟିନ୍ୟୁ ବର୍ଷୁଛେ। ହେଲା, ଟାଇମ୍ ହେଇଗଲାନ ଡ୍ୟୁଟି ଯିବାର। ଆଉ ଇଆଡ଼େ ରୋଷେଇ କରି ନୁହେଁ ସାର୍, ଦେଖି ପାରୁଥିବ, ଏଇଟା ଆମର କିଚେନ୍ ରୁମ୍। ଗାଇସ୍, ଦେଖୁନ୍ କେତେବେଲେ ଛାଡ଼ୁଛେ, ଠିକ୍ ଅଛେ। ତାପରେ ଯିମା ଡ୍ୟୁଟି। ପୁରା ଏରା ଭରି ଗଲାନ। ଦେଖି ପାରୁଥିବ, ଏଇଟା ପୋଟଲ ଆଲୁ ତରକାରୀ। ସଚିନ ଭାଇ ଖାନା ବନଉଛେ ଏଇଟା। ଏଇଟା ରାଜୁ ଭାଇ ଇଆଡ଼େ ଖାନା ବନଉଛେ, ତାଙ୍କର ଦାଇଲ ଆଉ ଆଲୁ ତରକାରୀ। କାଁ ବୋଲୁଛ? ଢୁଡ଼ା ନାଡ଼ିଆ ଫୁଲ। ଗାଇସ୍, ଇଟା ଆମର୍ କମ୍ପାନୀରେ ପୁରା ପାନି ଭରି ଯାଇଥିଲା, ଦେଖିପାରୁଥିବ। ଫାଇନାଲି ଇଟା କାମ ଚଲୁଛେ, ଦେଖିପାରୁଥିବ। ବର୍ଷା ଗାଇସ୍, ଦେଖ, ଅଲଗା ପ୍ରକାର ପୁରା ବର୍ଷୁଛେ। ଏଟା ପୁରା ଭରି ଗଲାନ। ପାଣି କେନ୍ ପ୍ରକାର ଅଛି ଦେଖିପାରୁଥିବ। ଏଟା ସ୍ଲାବର ମଝାରେ ଯାଉଛେ ଏଇଟା। ଗାଇସ୍, ଆମର୍ କଲୋନୀରେ ଦେଖ, ପାନି ଭରି ଯାଇଛେ ପୁରା ବର୍ଷାରେ।